ܡܕܪܫܢܐ ܐܢܐ ܓܗܐ ܐܫܥܝܐ، ܡܕܪܫܢܐ ܕܝܘܠܦܢܐ ܣܕܪܐ ܫܒܝܥܝܐ. ܐܕܝܘܡ ܦܐܚ ܡܢܘܟܘܢ ܕܪܫܐ ܕ22، ܦܣܘܩܐ 13. ܩܡ ܬܪܝ ܕܪܫܐ ܫܩܠ ܠܢ ܣܘܪܓܕܐ ܕܥܒܪܬܢܝܐ ܡܘ ܝܗܘܐ، ܘܦܬܚ ܣܗܡܐ ܬܠܝܬܝܐ ܟܦܫܬܐ ܕܐܣܛܘܟܣ̈ܐ، ܫܩܠ ܗܘܐ ܠܢ ܡܢܗ ܡܢ ܐܣܛܘܟܣ̈ܐ ܟܢܘܫܬܐ، ܐܝܟ ܕܐܡܪܚ ܐܚܢܝ 100 ܡܘ ܩܡ ܐܡܪܚ ܗܘܐ ܠܗ، ܟܢܘܫܬܐ ܕ100. ܟܢܘܫܬܐ ܕ100 ܦܝܫ ܠܗ ܩܪܝܐ ܥܠܝܗܝ، ܡܘ ܩܡ ܩܪܚ ܠܗܝ، ܚܦܪ̈ܐ ܩܠܘܝ̈ܐ. ܟܢܘܫܬܐ ܕܬܪܝ ܩܡ ܐܡܪܚ ܠܗܝ ܚܦܪ̈ܐ ܩܠܘܝ̈ܐ ܐܪܥܝ̈ܐ، ܝܥܢܝ ܘܗܘܐ ܠܢ ܦܘܪܫܢܐ ܒܝܢܬܝܗܝ. ܘܟܢܘܫܬܐ ܕܬܠܬܐ ܗܠ 12 ܡܘ ܩܡ ܐܡܪܚ ܠܗܝ، ܟܢܘܫܬܐ ܬܠܬܐ ܗܠ 12 ܩܡ ܐܡܪܚ ܠܗܝ ܚܦܪ̈ܐ ܫܘܢܢܝ̈ܐ. ܚܦܪ̈ܐ ܫܘܢܢܝ̈ܐ. ܦܝܫܐ ܩܪܝܐ ܐܠܗ ܚܦܪ̈ܐ ܫܘܢܢܝ̈ܐ. ܟܠ ܚܕ ܡܕܟܪܢ ܝܢܐ ܕܝܠܝܬ̈ܐ ܕܝܗܝ ܘܫܘܚܠܦܐ ܒܝܢ ܟܢܘܫܬܐ 100 ܘܟܢܘܫܬܐ ܬܪܝ ܘܟܢܘܫܬܐ ܬܠܬܐ ܗܠ 12. ܝܠܘܦ̈ܐ، ܬܢܚ ܐܚܢܝ ܒܘܬ ܣܘܪܓܕܐ ܕܥܒܪܬܢܝܐ، ܐܡܪ ܗܘܐ ܠܢ ܐܝܟ ܣܘܪܓܕܐ ܕܥܒܪܬܢܝܐ، ܐܡܝܪܢ ܬܪܨ ܡܢ ܟܡܐ، ܐܝܐ ܚܕ ܡܢܗܪܬܐ ܚܩܝܩܬܐ ܒܘܬ ܣܘܪܓܕܐ ܕܥܒܪܬܢܝܐ. ܐܡܪܚ ܐܚܢܝ. ܐܬܐ. ܐܛܘܣܐ ܐܝܐ ܝܠܗ ܟܢܘܫܬܐ ܕ100. ܟܢܘܫܬܐ ܕ100 ܚܒܫܐ ܩܐ ܛܘܦܣܐ ܥܠ ܐܣܛܘܟܣ̈ܐ، ܐܛܘܣܐ lithium، مثلا sodium ܩܐ ܛܘܦܣܐ، magnesium ܩܐ ܛܘܦܣܐ، Mg، aluminium، chlor ܩܐ ܛܘܦܣܐ، ܡܘ ܐܣܛܘܟܣܐ ܕܗܘܐ ܒܐܡܪܚ ܐܚܢܝ، ܐܝܐ ܚܪܬܐ ܦܝܫܬܐ ܝܠܗ ܚܒܝܫܬܐ ܕܟܢܘܫܬܐ 100 ܘܠܝܬ ܝܕܥܬ ܠܗ. ܘܐܝܬܠܢ ܟܢܘܫܬܐ ܟܡܐ؟ ܟܢܘܫܬܐ ܬܪܝ. ܐܝܐ ܡܘ ܒܐܡܪܚ ܠܗ؟ ܟܢܘܫܬܐ ܬܪܝ. ܟܢܘܫܬܐ ܕܬܠܬܐ، ܐܘܦ ܐܝ ܚܒܫܐ ܥܠ ܐܣܛܘܟܣ̈ܐ. ܗܠ ܟܡܐ ܝܠܘܦ̈ܐ؟ ܗܠ 18 ܟܢܘܫܝܬ̈ܐ، ܝܢ ܗܠ ܟܢܘܫܬܐ ܕ18 ܐܝܬ ܓܘ ܣܘܪܓܕܐ ܕܥܒܪܬܢܝܐ. ܘܡܢܝܢܐ ܕܐܣܛܘܟܣ̈ܐ ܕܐܝܬ ܓܘ ܣܘܪܓܕܐ ܕܥܒܪܬܢܝܐ ܝܠܗ 113 ܗܠ ܟܡܐ؟ ܗܠ 115 ܐܣܛܘܟܣ̈ܐ. ܝܠܘܦ̈ܐ، ܚܕܐ ܓܗܐ ܐܚܪܬܐ ܡܕܟܪܚ ܠܗ ܐܢܐ ܐܣܛܘܟܣ̈ܐ ܟܐ ܦܠܚܝ ܠܬܠܬܐ، ܐܝܟ ܕܐܡܪܚ ܐܚܢܝ، ܟܢܘܫܝܬ̈ܐ ܕܝܠܗܝ، ܚܕܐ ܓܗܐ ܐܚܪܬܐ ܒܬܢܐ ܠܘܟ ܚܕ ܝܠܗܝ ܚܦܪ̈ܐ، ܝܢ ܐܡܪܚ ܐܚܢܝ ܚܦܪ̈ܐ. ܕܬܪܝ ܕܡܘܬ ܚܦܪ̈ܐ، ܕܬܠܬܐ ܠܐ ܚܦܪ̈ܐ. ܝܠܘܦ̈ܐ، ܒܬ ܐܚܢܝ ܩܐ ܛܘܦܣܐ ܫܩܠܚ ܐܝܐ ܡܘ ܝܐܡܪܚ ܠܗ؟ ܐܝܐ ܟܠ ܡܢ ܕܐܢܐ ܝܐܡܪܚ ܠܗ ܕܘܪܬܐ. ܕܘܪܬܐ. ܐܦ ܕܪܫܐ ܣܘܪܐ ܐܡܝܪܢ، ܐܝܐ ܡܘ ܝܠܗ؟ ܝܠܗ ܕܘܪܬܐ. ܟܠ مربع ܡܢ ܓܘ ܣܘܪܓܕܐ ܕܥܒܪܬܢܝܐ ܟܐ ܦܐܫ ܩܪܝܐ ܥܠܗ ܕܘܪܬܐ. ܕܐܗܐ ܒܬܚ ܘܟܠ ܕܘܪܬܐ ܡܘ ܐܝܬ ܝܠܘܦ̈ܐ؟ ܟܠ ܕܘܪܬܐ ܕܐܬܚ ܫܩܠܚ ܠܗ ܐܝܬ ܚܕܟܡܐ ܡܢܗܪܝܬ̈ܐ ܘܟܠ ܕܘܪܬܐ. ܩܐ ܛܘܦܣܐ ܟܬܝܒܐ ܝܠܗ ܐܟܐ، مثلا ܒܐܡܪܚ ܐܚܢܝ ܐܫܬܐ. ܐܟܐ ܟܬܝܒܐ ܝܠܗ C. ܐܟܐ ܟܬܝܒܐ ܝܠܗ carbon. ܐܝܟ ܕܪܫܐ ܕܥܒܝܪܗ، ܐܡܪܢ carbon. ܐܟܐ ܟܬܝܒܐ ܝܠܗ 12 ܦܪܘܫܐ ܨܝܦܪ. ܐܝܢܐ ܐܬܢ ܚܙܢ ܐܢܐ ܡܘ ܝܠܗܝ ܓܘ ܣܘܪܓܕܐ ܕܥܒܪܬܢܝܐ. ܐܟܐ ܝܠܗ ܡܢܝܢܐ ܢܬܪܝܐ ܝܠܘܦ̈ܐ. ܐܘܐ ܡܘ ܝܠܗ؟ ܝܠܗ ܪܡܙܐ ܟܝܡܝܝܐ، ܪܡܙܐ ܟܝܡܝܝܐ ܕܐܣܛܘܟܣܐ. ܐܘܐ ܡܘ ܝܠܗ ܝܠܘܦ̈ܐ؟ ܐܝܐ ܝܠܗ ܫܡܐ ܕܐܣܛܘܟܣܐ ܕܝܠܗ carbon، ܘܐܝܐ ܡܘ ܝܠܗ؟ ܐܝܐ ܝܠܗ كتلة ܢܬܪܝܬܐ ܐܘ كتلة ܢܬܪܝܐ. ܓܘ ܟܠ ܕܘܪܬܐ ܗܘܐ، ܝܠܘܦ̈ܐ، ܐܢ ܐܬܚ ܚܙܚ ܐܚܢܝ ܐܡܪܚ ܐܚܢܝ ܡܢܕܠܝܦ ܐܡܝܪ ܗܘܐ ܠܗ ܙܕܪܗ ܠܐܣܛܘܟܣ̈ܐ ܦܘܬ ܙܝܕܬܐ ܕܡܘܕܝ؟ ܕكتلة ܘܡܢܝܢܐ ܢܬܪܝܐ. ܐܢ ܐܬܚ ܚܙܚ كتلة ܢܬܪܝܬܐ ܟܡܐ ܕܨܠܬ؟ ܒܙܝܕܐ، ܒܙܝܕܬܐ ܕܡܘܕܝ؟ ܕكتلة ܢܬܪܝܬܐ ܕܐܣܛܘܟܣ̈ܐ. ܒܙܝܕܐ كتلة ܢܬܪܝܬܐ ܕܐܣܛܘܟܣ̈ܐ. ܐܝܐ ܐܝܟ ܡܢܗܪܬܐ ܡܘܕܥܢܘܝܬ̈ܐ ܕܐܝܬ ܓܘ ܟܠ ܕܘܪܬܐ. ܕܐܗܐ ܒܬ ܝܠܘܦ̈ܐ، ܕܐܟܝ ܒܝܕܥܢ ܓܘ ܐܝܐ ܣܘܪܓܕܐ ܕܥܒܪܬܢܝܐ ܕܝܠܗ 113 ܗܠ 115 ܐܣܛܘܟܣ̈ܐ، ܐܢܐ ܡܘ ܝܠܗ؟ ܝܠܗ ܚܦܪܐ ܝܢ ܡܘܕ ܚܦܪܐ ܝܢ ܠܐ ܚܦܪܐ؟ ܕܐܟܝ ܒܝܕܥܢ ܕܝܠܗ ܚܦܪܐ؟ ܐܚܢܝ ܐܝܬܠܢ ܒܬܪܝܘܬܐ. ܒܬܪܝܘܬܐ، ܚܕܐ ܓܗܐ ܐܚܪܬܐ ܒܬ ܝܠܘܦ̈ܐ، ܒܬܪܝܘܬܐ ܡܘ ܝܠܗ؟ ܐܝܐ، ܐܢ ܗܘܝܐ ܩܐ ܛܘܦܣܐ ܡܓܘܢܬܐ ܒܬ ܓܘܢܐ، ܡܘ ܓܘܢܐ؟ ܙܪܩܐ. ܝܠܘܦ̈ܐ ܒܬ ܚܙܚ ܐܢ ܐܝܐ ܒܬܪܝܘܬܐ ܓܘ ܟܠ مربع ܗܘܝܐ ܡܓܘܢܬܐ ܒܓܘܢܐ ܙܪܩܐ، ܒܬܪܝܘܬܐ ܙܪܩܐ، ܝܠܗ، ܡܘ ܝܠܗ؟ ܚܦܪܐ. ܘܐܢ ܗܘܝܐ ܒܬܪܝܘܬܐ ܒܓܘܢܐ، ܐܝܟ ܕܐܡܪܚ ܐܚܢܝ، ܝܪܘܩܐ، ܝܪܘܩܐ، ܡܘ ܝܠܗ ܝܠܘܦ̈ܐ؟ ܒܗܘܐ ܠܢ، ܝܠܗ ܝܪܘܩܐ ܕܡܘܕ ܚܦܪܐ؟ ܕܡܘܕ ܚܦܪܐ. ܐܢ ܗܘܝܐ ܐܝܐ ܒܬܪܝܘܬܐ ܐܝܟ ܕܐܡܝܪܢ ܝܠܘܦ̈ܐ، ܗܘܝܐ ܡܓܘܢܬܐ ܒܓܘܢܐ ܝܪܘܩܐ، ܝܥܢܝ ܐܝܐ ܒܬܪܝܘܬܐ ܓܘ ܟܠ، ܐܝܟ ܕܐܡܪܚ ܐܚܢܝ ܕܥܒܪܬܐ، ܐܢ ܗܘܝܐ ܡܓܘܢܬܐ ܒܓܘܢܐ ܝܪܘܩܐ ܝܠܗ ܕܡܘܕ ܚܦܪܐ، ܘܐܢ ܗܘܝܐ ܡܓܘܢܬܐ ܒܓܘܢܐ ܫܥܘܬܐ ܝܠܗ ܠܐ ܚܦܪܐ. ܐܢܐ ܐܣܛܘܟܣ̈ܐ ܟܐ ܦܠܚܝ ܕܐܗܐ ܒܬܢ ܝܢܐ، ܦܠܚܝ ܬܠܬܐ ܟܢܘܫܝܬ̈ܐ ܐܡܝܪܢ. ܕܐܗܐ ܒܬܢ ܘܠܐ ܩܕ ܝܕܥܢ ܐܝܟܢܝܘܬܐ ܕܐܘܐ ܐܣܛܘܟܣܐ، ܝܥܢܝ مثلا ܠܐܟܐ ܗܘܐ ܠܗ ܟܬܝܒ ܠܝ ألمنيوم. ܐܘܐ ألمنيوم ܝܠܗ ܐܣܛܘܟܣܐ، ܒܣ ܡܘ ܐܝܟܢܝܘܬܐ ܝܠܗ؟ ܐܚܢܝ ܡܘ ܐܝܬܠܢ ܬܠܬܐ ܐܝܟܢܝܘܬ̈ܐ ܛܡܝܡܬܐ ܫܟܠܐ ܗܘܦܐ. ܐܝܢܐ رمزܐ كيميائي ܐܘܐ ܝܠܘܦ̈ܐ مثلا Al، ܐܘܐ ܝܠܗ رمزܐ كيميائي Al. ܐܢ ܗܘܐ ܟܬܝܒܐ ܒܓܘܢܐ، ܡܘ ܓܘܢܐ؟ ܣܡܘܩܐ. ܣܡܘܩܐ، ܡܘ ܒܗܘܐ ܠܗ ܝܠܘܦ̈ܐ؟ ܐܢ ܗܘܐ ܒܓܘܢܐ ܣܡܘܩܐ ܝܠܗ ܛܡܝܡܐ. ܘܐܢ ܗܘܐ ܒܓܘܢܐ ܐܝܟ ܕܐܡܪܚ ܐܚܢܝ ܙܪܩܐ، ܐܢ ܗܘܐ ܒܓܘܢܐ ܙܪܩܐ ܝܠܘܦ̈ܐ ܝܠܗ ܫܟܠܐ. ܝܠܗ ܫܟܠܐ. ܝܠܘܦ̈ܐ ܓܘ ܟܠ ܣܘܪܓܕܐ ܕܥܒܪܬܢܝܐ ܐܚܢܝ ܬܪܝ، ܐܝܟ ܕܡܘܕܟܪܢ ܝܢܐ ܓܘ ܕܪܫܐ ܕܥܒܪܗ، ܐܝܬܠܢ ܬܪܝ ܫܟܠ̈ܐ ܕܝܠܗ زئبق ܘبروم. ܚܕ زئبق ܘܕܬܪܝ بروم. ܐܢܐ ܬܪܝ ܝܠܗ ܫܟܠ̈ܐ. ܐܢ ܗܘܐ رمزܐ كيميائي ܟܬܝܒܐ ܒܓܘܢܐ ܝܪܘܩܐ، ܡܘ ܝܠܗ ܝܠܘܦ̈ܐ؟ ܝܠܗ ܗܘܦܐ. ܐܝܐ ܩܡ ܝܕܥܬ ܠܗ. ܒܬܪ ܓܘ ܣܘܪܓܕܐ ܕܥܒܪܬܢܝܐ ܒܝܢ ܟܢܘܫܬܐ ܕܬܠܬܐ، ܐܟܐ ܒܬ ܐܚܢܝ ܒܝܢ ܟܢܘܫܬܐ ܕܬܠܬܐ ܘܐܪܒܥܐ، ܐܝܟ ܕܪܫܐ ܕܥܒܪܗ ܐܡܝܪܢ ܝܠܘܦ̈ܐ، ܒܝܢ ܟܢܘܫܬܐ ܕܬܠܬܐ ܘܐܪܒܥܐ. ܐܢ ܬܪܝ ܐܣܛܘܟܣ̈ܐ ܐܚܪ̈ܝܐ، ܐܝܐ ܝܠܗ ܟܢܘܫܬܐ ܕܬܠܬܐ، ܐܝܐ ܝܠܗ ܟܢܘܫܬܐ ܕܐܪܒܥܐ ܝܠܘܦ̈ܐ. ܙܐ. ܐܢܐ ܡܘ ܝܠܗ؟ ܝܠܗ ܕܘܪ̈ܝܬܐ ܝܠܘܦ̈ܐ. ܒܬ ܚܙܢ ܐܢ ܬܪܝ ܐܣܛܘܟܣ̈ܐ ܐܚܪ̈ܝܐ ܡܢ ܐܟܐ ܐܝܬܠܢ ܝܢܐ ܐܣܛܘܟܣܐ ܕܠܢܬܝܘܡ. ܘܐܟܐ ܐܝܬܠܢ ܝܢܐ ܐܟܬܝܢܝܘܡ. ܝܠܘܦ̈ܐ. ܡܘ ܥܒܕ ܠܗܝ؟ ܩܐ ܦܫܝܛܘܬܐ ܕܣܘܪܓܕܐ ܕܥܒܪܬܢܝܐ ܩܕ ܠܐ ܗܘܝܐ ܪܒܐ ܦܬܝܬܐ، ܡܘ ܥܒܕ ܠܗܝ؟ ܪܫ ܠܗܝ ܐܡܝܪܐ ܐܢ ܐܣܛܘܟܣ̈ܐ ܕܐܬܝ ܡܒܬܪ ܠܢܬܝܘܡ، ܥܒܕ ܠܗܝ ܗܕܟܐ ܘܩܡ ܡܬܪܣܝ ܠܢ ܣܘܪܓܕܐ ܕܥܒܪܬܢܝܐ. ܐܦ ܐܝܐ ܟܠ ܡܘ ܝܐܡܪܚ ܠܗ ܝܠܘܦ̈ܐ؟ ܝܐܡܪܚ ܠܗ ܕܘܪ̈ܝܬܐ. ܓܘ ܟܠ ܕܘܪܬܐ ܕܐܬܝ ܡܒܬܪ ܠܢܬܝܘܡ ܩܡ ܐܡܪܝ ܠܗܝ، ܡܘ ܩܡ ܐܡܪܚ ܠܗܝ؟ ܠܢܬܢܝܕܬ. ܣܒܒ ܐܬܝ ܡܒܬܪ ܠܢܬܝܘܡ ܩܡ ܐܡܪܚ ܠܗ ܠܢܬܢܝܕܬ. ܘܐܢ ܐܬܐ ܠܗ ܡܒܬܪ ܐܟܬܝܢܝܘܡ، ܐܘܦ ܐܝ ܥܒܕ ܗܕܟܐ ܝܠܘܦ̈ܐ، ܐܢ ܐܬܬ ܚܙܬ ܓܘ ܣܘܪܓܕܐ ܕܥܒܪܬܢܝܐ، ܐܘܦ ܐܝ ܡܘ ܐܝܬ ܓܘܗ؟ ܐܢܐ ܟܠܝܗܝ ܝܠܗܝ ܕܘܪ̈ܝܬܐ ܕܚܒܫܝ ܠܢܬܢܝܕܬ ܘܐܟܬܝܢܝܕܬ. ܕܐܗܐ ܒܬ ܐܚܢܝ، ܐܢ ܐܬܬ ܚܙܬ ܝܢܐ ܓܘ ܟܬܒܐ ܝܠܘܦ̈ܐ، ܐܝܟ ܕܐܡܝܪܢ ܒܬܪ ܟܢܘܫܬܐ، ܐܝ ܓܪܝܫܐ ܝܠܗܝ ܚܕ، ܐܝܟ ܕܐܡܪܚ ܐܚܢܝ، ܓܪܐ ܘܡܨܠ ܠܗܝ ܐܢܐ ܐܣܛܘܟܣ̈ܐ ܒܘܫ ܠܬܚܬ، ܐܢ ܕܠܐ ܗܘܝ ܐܝܟ ܕܐܡܝܪܢ ܝܢܐ ܡܒܬܪ ܠܢܬܝܘܡ ܝܠܗ ܠܢܬܢܝܕܬ، ܘܐܢ ܕܐܬܝ ܡܒܬܪ ܐܟܬܝܢܝܘܡ ܝܠܗܝ ܐܟܬܝܢܝܕܬ. ܝܠܗܝ ܐܟܬܝܢܝܕܬ. ܕܐܗܐ ܒܬ ܘܠܢܬܢܝܕܬ ܐܝܬ ܠܗܝ ܚܕܟܡܐ ܕܝܠܝܬ̈ܐ، ܐܝܟ ܕܐܡܪܚ ܐܚܢܝ، ܘܕܝܠܝܬ̈ܐ ܕܠܢܬܢܝܕܬ ܝܠܗܝ ܡܪ ܒܪܝܩܘܬܐ، ܒܕܪܫܬܘܪܐ ܚܕ ܡܪ ܒܪܝܩܘܬܐ. ܘܐܝ ܕܬܪܝ ܝܠܗ ܚܦܝܛܐ ܟܝܡܝܐܝܬ. ܐܡܪ ܒܪܝܩܘܬܐ ܘܐܝ ܕܬܪܝ ܝܠܗ ܚܦܝܛܐ ܟܝܡܝܐܝܬ. ܐܝܢܐ ܐܟܬܝܢܝܕ̈ܐ ܫܕܪܝ ܙܗܝܪܐ، ܫܕܪܝ ܐܟܬܝܢܝܕ̈ܐ ܫܕܪܝ ܙܗܝܪ̈ܐ ܓܪ̈ܘܡܝܐ. ܫܕܪܝ ܙܗܝܪ̈ܐ ܓܪ̈ܘܡܝܐ. ܐܢܐ ܝܗܘܐ ܒܘܬ ܠܢܬܢܝܕ̈ܐ ܘܐܟܬܝܢܝܕ̈ܐ. ܐܝܬ ܠܐܟܐ ܫܘܐܠܐ ܡܨܚ ܐܡܪܚ ܢܝ ܐܪܐ. ܐܝܟ ܫܘܐܠܐ. ܐܪܐ. ܠܢܬܢܝܕ̈ܐ ܘܐܟܬܝܢܝܕ̈ܐ ܝܠܗܝ ܚܦܪ̈ܐ ܫܘܢܢܝ̈ܐ. ܐܘ ܐܝܟ ܫܘܐܠܐ. ܠܢܬܢܝܕ̈ܐ ܦܘܢܝܐ، ܠܢܬܢܝܕ̈ܐ ܘܐܟܬܝܢܝܕ̈ܐ ܝܠܗܝ، ܡܘ ܝܠܗܝ؟ ܚܦܪ̈ܐ ܫܘܢܢܝ̈ܐ. ܩܡܘܕܝ ܝܠܘܦ̈ܐ؟ ܣܒܒ ܐܚܢܝ ܡܘܚ ܐܡܝܪܐ ܡܢ 3 ܗܠ 12 ܓܘ ܟܢܘܫܝܬܐ ܐܢ ܚܦܪ̈ܐ ܕܢܦܠܝ ܓܘ ܕܐܢܐ ܟܢܘܫܝܬܐ ܡܘ ܝܠܗܝ؟ ܝܠܗܝ ܚܦܪ̈ܐ ܫܘܢܢܝ̈ܐ. ܐܝܐ ܝܗܘܐ ܒܘܬ ܚܦܪ̈ܐ ܫܘܢܢܝ̈ܐ. ܕܐܗܐ ܒܬ ܐܚܢܝ ܡܢ 13 ܗܠ 16. ܕܐܗܐ ܒܬ ܐܚܢܝ ܟܢܘܫܬܐ ܡܢ 13 ܗܠ 16 ܝܠܘܦ̈ܐ. ܟܢܘܫܬܐ 13 ܗܠ 16. ܐܢܐ ܟܢܘܫܬܐ 13 ܡܘ ܝܐܡܪܚ ܠܗܝ؟ ܟܢܘܫܝܬܐ ܦܝܫܝ ܩܪܝܐ ܐܠܝܗܝ، ܦܝܫܝ ܩܪܝܐ ܥܠ ܗܠܝܢ ܚܦܪ̈ܐ، ܡܘ ܝܐܡܪܚ ܠܗܝ؟ ܚܦܪ̈ܐ، ܠܐ، ܕܡܘܬܚܦܪ̈ܝܐ. ܚܦܪ̈ܐ ܕܝܠܗܝ ܕܡܘܬܚܦܪ̈ܐ. ܐܢܐ ܝܐܡܪܚ ܠܗܝ ܡܢ 13 ܗܠ 16، ܡܘ ܝܐܡܪܚ ܠܗܝ؟ ܕܡܘܬܚܦܪ̈ܝܐ ܐܘ ܕܡܘܬܚܦܪ̈ܐ. ܒܬܪ ܫܩܠܚ ܢܝ ܝܠܘܦ̈ܐ ܟܢܘܫܬܐ ܕ13، ܐܝܢܐ ܐܬܚ ܚܙܚ ܢܝ ܟܢܘܫܬܐ ܕ13. ܐܟܐ ܒܘܪ ܝܕܥܬ ܩܡܘ ܝܐܡܪܚ ܠܗ ܟܢܘܫܬܐ؟ ܣܒܒ ܬܪܨܐ ܡܢ ܡܘܕܝ؟ ܡܢ ܕܘܪܝܬܐ. ܐܝܐ ܡܘ ܝܠܗ؟ ܐܝܐ ܝܠܗ ܟܢܘܫܬܐ ܕ13. ܒܬܚ ܐܝܟ ܫܘܐܠܐ، ܡܐ ܦܝܫܐ ܩܪܝܬܐ ܟܢܘܫܬܐ ܕ13؟ ܐܝܟ ܫܘܐܠܐ، ܡܐ ܦܝܫܐ ܩܪܝܬܐ ܥܠ ܟܢܘܫܬܐ 13؟ ܝܠܘܦ̈ܐ، ܦܘܢܝܐ ܦܝܫܐ ܩܪܝܬܐ، ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ13، ܟܢܘܫܬܐ ܕܡܘܕܝ؟ ܒܘܪܘܢ. ܐܝ ܦܝܫܐ ܩܢܝܬܐ ܥܠ ܒܘܪܘܢ. ܠܐ، ܦܚܠܬܐ، ܠܐ ܒܘܪܘܢ. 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 ܐܝ ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ13 ܒܟܢܘܫܬܐ ܕܒܘܪܘܢ. ܠܡܐ؟ ܣܒܒ ܐܟܐ ܓܘ ܫܘܪܝܐ ܕܟܢܘܫܬܐ ܕ13 ܡܘ ܝܬܐ؟ ܝܠܗ ܒܘܪܘܢ. ܝܠܗ ܒܘܪܘܢ. ܝܠܗ ܒܘܪܘܢ. ܡܘ ܝܠܗ ܝܠܘܦ̈ܐ؟ ܝܠܗ ܒܘܪܘܢ. ܦܚܠܬܐ ܐܪܡܪܢܐ، ܒܘܪܘܢ. ܐܡܝܪܢ ܡܐ ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ13؟ ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ13 ܒܟܢܘܫܬܐ ܕܒܘܪܘܢ. ܩܡܘܕܝ؟ ܣܒܒ ܝܠܗ ܐܣܛܘܟܣܐ ܕܐܬܐ ܒܫܘܪܝܐ ܕܟܠܗ ܐܣܛܘܟܣ̈ܐ ܓܘ ܟܢܘܫܬܐ ܕܒܘܪܘܢ. ܟܢ ܡܘ ܝܬܢ ܒܬܪ ܒܘܪܘܢ؟ ܝܥܢܝ ܩܪܚ ܠܗ ܟܢܘܫܬܐ ܕܐܠܘܡܝܢܝܘܡ. ܐܘ ܟܢܘܫܬܐ ܕܐܠܘܡܝܢܝܘܡ ܐܬܐ ܒܬܪ ܕܝܗ ܐܠܘܡܝܢܝܘܡ. ܚܪܬܐ ܝܬܐ ܗܠ ܬܠܝܢܝܘܡ ܘܗܠ ܐܣܛܘܟܣ̈ܐ ܐܚܪ̈ܢܐ، ܐܝܐ ܠܐ ܝܠܗ ܬܡܢ نقط ܚܦܝܛܬ ܠܗܝ، ܒܣ ܩܕ ܝܕܥܬ ܩܡܘ ܝܐܡܪܚ ܠܗ ܟܢܘܫܬܐ ܕܒܘܪܗܡ، ܣܒܒ ܒܘܪܗܡ ܐܬܐ ܒܫܘܪܝܐ ܕܟܢܘܫܬܐ ܕ13. ܕܐ ܒܬ ܚܢܝ ܟܠ ܐܣܛܘܟܣܐ ܓܘ ܟܠ ܟܢܘܫܬܐ ܐܝܬ ܠܗ ܡܦܠܚܝܬ̈ܐ. مثلا ܡܢ ܡܦܠܚܝܬ̈ܐ ܕܐܠܘܡܝܢܝܘܡ ܕܝܠܗ ܒܘܫ ܐܣܛܘܟܣܐ ܦܪܝܥܐ ܡܢ ܒܘܪܗܡ، ܕܐ ܬܚܢܝ ܐܠܘܡܝܢܝܘܡ ܟܐ ܦܐܫ ܡܘܦܠܚܐ، ܕܐ ܬܚܢܝ ܐܢܢܩܝܘܬܐ ܕܐܠܘܡܝܢܝܘܡ ܝܢ ܡܦܠܚܝܬ̈ܐ ܕܡܘܕܝ؟ ܕܐܠܘܡܝܢܝܘܡ. ܚܕ، ܦܐܫ ܡܘܦܠܚܐ ܐܠܘܡܝܢܝܘܡ ܓܘ ܡܘܕܝ؟ ܬܪܨܬܐ ܚܕܟܡܐ ܡܢܘ̈ܬܐ ܕܛܝܣܝܬ̈ܐ. ܚܕ، ܬܪܨܬܐ ܕܛܝܣܝܬ̈ܐ. ܝܬܐ ܝܠܘܦ̈ܐ. ܕܬܪܝ، ܬܪܨܬܐ، ܒܚܠܬܐ، ܕܬܪܝ، ܬܪܨܬܐ ܕܚܕܟܡܐ ܡܢܘ̈ܬܐ ܕܛܝܣܝܬ̈ܐ، ܐܘܦ ܦܐܫ ܡܘܦܠܚܐ ܓܘ ܪܕܝܬ̈ܐ. ܐܘܦ ܬܪܨܬܐ ܕܪܕܝܬ̈ܐ. ܐܘ ܕܬܠܬܐ، ܐܘܦ ܦܐܫ ܡܘܦܠܚܐ ܓܘ ܬܪܨܬܐ ܕܥܘܒܝܬ̈ܐ. ܐܢܐ ܝܠܗܝ ܡܢ ܡܦܠܚܝܬ̈ܐ ܕܐܠܘܡܝܢܝܘܡ ܝܢ ܐܣܛܘܟܣܐ ܕܝܠܗ ܓܘ ܟܢܘܫܬܐ 13. ܡܘ ܝܐܡܪܚ ܠܗܝ؟ ܕܡܘܬ ܚܦܪܐ. ܣܒܒ ܐܝܢܐ ܐܬ ܚܙܝܬ ܒܘܪܗܡ ܝܠܗ ܡܓܘܢܐ ܒܬܪܝܘܬܐ ܕܝܗ، ܒܬ ܡܘ ܓܘܢܐ؟ ܓܘܢܐ ܝܪܘܩܐ. ܘܐܢ ܐܬܚ ܚܙܚ ܢܝ ܕܐܠܘܡܝܢܝܘܡ، ܐܠܘܡܝܢܝܘܡ ܡܘ ܝܠܗ ܡܓܘܢܐ ܒܬܪܝܘܬܐ ܕܝܗ؟ ܒܬܪܝܘܬܐ ܕܐܠܘܡܝܢܝܘܡ ܝܠܗ ܡܓܘܢܬܐ ܒܓܘܢܐ ܙܪܩܐ. ܐܟܐ ܡܘ ܝܠܗ؟ ܓܘܢܐ ܝܪܘܩܐ. ܝܥܢܝ ܓܘܢܐ ܝܪܘܩܐ ܡܘ ܝܠܗ؟ ܐܝܟ ܕܐܡܪܚ ܢܝ ܝܠܗ ܗܘܦܐ، ܘܐܘܐ ܡܘ، ܝܥܢܝ ܦܚܠܬܐ ܝܠܗ ܕܡܘܬ ܚܦܪܐ، ܘܐܘܐ ܡܘ ܝܠܗ؟ ܝܠܗ ܚܦܪܐ. ܐܝܕܢ ܡܘ ܒܐܡܪܚ ܠܗ؟ ܕܡܘܬ ܚܦܪܐ. ܐܝܬ ܓܘܗ ܚܦܪܐ ܘܐܝܬ ܓܘܗ ܗܢܝܢܐ ܕܡܘܬ ܚܦܪܐ. ܕܐ ܒܬ ܚܢܝ ܟܢܘܫܬܐ ܐܚܪܬܐ ܡܘ ܝܠܗ ܝܠܘܦ̈ܐ؟ ܟܢܘܫܬܐ ܕ14، ܝܢ ܡܘ ܩܪܚ ܠܗ ܟܢܘܫܬܐ ܕ14؟ ܝܠܗ ܟܢܘܫܬܐ ܕܟܪܒܘܢ. ܘܐܬܢ ܟܢܘܫܬܐ، ܗܝ ܡܘ ܝܠܗ ܝܠܘܦ̈ܐ؟ ܟܢܘܫܬܐ ܕ14. ܣܒܒ ܐܚܢܝ ܡܘܚܡܝܪ̈ܐ ܝܠܘܦ̈ܐ، ܟܠ ܟܢܘܫܬܐ ܬܪܨܐ ܡܢ ܕܘܪ̈ܝܬܐ، ܐܝܐ ܡܘ ܝܐܡܪܚ ܠܗ؟ ܩܪܚ ܐܠܗ ܕܝܗ ܟܢܘܫܬܐ ܕ14. ܐܝܬܠܘܟ نفس السؤال ܝܠܘܦ̈ܐ، ܡܐ ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ14، ܝܥܢܝ ܩܪܚ ܠܗ ܟܢܘܫܬܐ ܕܟܪܒܘܢ. ܝܠܗ ܟܢܘܫܬܐ ܕܟܪܒܘܢ، ܐܘܐ ܪܡܙܐ ܕܝܗ ܝܠܗ C، ܟܢܘܫܬܐ ܕܟܪܒܘܢ، ܝܢ ܦܝܫܐ ܩܪܝܬܐ ܥܠ ܟܢܘܫܬܐ ܕ14 ܟܢܘܫܬܐ ܕܟܪܒܘܢ. ܘܟܪܒܘܢ ܐܝܬܠܗ ܐܝܟ ܕܐܬܚܢܝ، ܐܝܬܠܗ ܪܒܐ ܡܢ ܝܢ ܐܝܬܠܗ ܗܢܝܢܐ ܣܝܠܝܟܘܢ ܘܓܪܡܢܝܘܡ، ܦܚܠܬܐ ܚܪܬܐ ܘܠܬܝܐ، ܣܝܠܝܟܘܢ ܘܓܪܡܢܝܘܡ. ܐܢܐ ܝܠܗ ܐܣܛܘܟܣ̈ܐ ܕܝܠܗ ܐܝܬ ܒܘܫ ܦܪܝܥܐ ܓܘ ܣܝܠܝܟܘܢ Si، ܪܡܙܐ ܕܝܗ Si، ܘܓܪܡܢܝܘܡ Gr. ܝܠܗ ܓܪܡܢܝܘܡ Ge، ܡܦܚܠܬܐ Ge. ܐܢܐ ܝܠܗ ܐܣܛܘܟܣ̈ܐ، ܪܡܙܐ ܟܝܡܝܐ ܕܐܣܛܘܟܣ̈ܐ. ܕܐ ܒܬ ܚܢܝ ܒܫܩܠܚ ܢܝ ܚܕ ܡܢ ܡܦܠܚܝܬ̈ܐ ܕܣܝܠܝܟܘܢ ܘܓܪܡܢܝܘܡ، ܦܝܫܝ ܡܘܦܠܚܐ ܣܝܠܝܟܘܢ Si ܘܡܘܕܝ ܝܠܘܦ̈ܐ؟ ܘܓܪܡܢܝܘܡ Ge ܓܘ ܬܪܨܬܐ، ܦܚܠܬܐ، ܓܘ ܬܪܨܬܐ ܕܚܕ ܫܘܐ. ܝܥܢܝ ܐܝܟ حاسبة ܦܝܫܝ ܡܘܦܠܚܐ ܣܝܠܝܟܘܢ ܘܓܪܡܢܝܘܡ ܓܘ ܬܪܨܬܐ ܕܡܘܕܝ ܝܠܘܦ̈ܐ؟ ܓܘ ܬܪܨܬܐ ܕܚܕ ܫܘܐ. ܕܐ ܒܬ ܚܢܝ ܟܢܘܫܬܐ ܐܚܪܬܐ ܕܝܠܗ ܟܢܘܫܬܐ ܕ15، ܝܢ ܡܘ ܝܐܡܪܚ ܠܗ ܝܠܘܦ̈ܐ؟ ܐܘܦ ܟܢܘܫܬܐ ܕ15 ܝܐܡܪܚ ܠܗ ܟܢܘܫܬܐ، ܩܪܝ ܐܠܗ ܕܝܗ ܟܢܘܫܬܐ ܕܢܝܬܪܘܓܝܢ. ܩܡܘ ܝܐܡܪܚ ܠܗ ܟܢܘܫܬܐ ܕܢܝܬܪܘܓܝܢ ܝܠܘܦ̈ܐ؟ ܣܒܒ ܐܬܐ ܒܩܕܡܘܬܐ ܕܝܗ ܢܝܬܪܘܓܝܢ. ܟܢܘܫܬܐ، ܘܬܚ ܟܢܘܫܬܐ ܐܚܪܬܐ ܕܝܠܗ ܟܢܘܫܬܐ ܕ15. ܟܢܘܫܬܐ ܝܠܘܦ̈ܐ ܕ15. ܐܝܐ ܝܠܗ ܐܝܟ ܕܘܪܝܬܐ، ܩܕ ܝܕܥܬ ܐܝ ܟܠ ܡܢ ܕܐܢܐ، ܐܝܐ ܡܘ ܝܐܡܪܚ ܠܗ، ܐܟܐ ܬܢܚ ܠܗ ܚܕܐ ܓܗܐ ܐܚܪܬܐ، ܐܟܐ ܢܝܬܪܘܓܝܢ N. ܐܝܐ ܡܘ ܩܪܚ ܠܗ، ܐܝܐ ܝܠܗ ܕܘܪܬܐ ܕܡܘܕܝ؟ ܕܢܝܬܪܘܓܝܢ. ܕܘܪܬܐ ܕܢܝܬܪܘܓܝܢ ܐܬܐ ܒܩܕܡܘܬܐ. ܘܐܝܬ ܠܢ ܐܢܐ ܬܐ ܚܪܬܐ ܦܣܦܘܪ. ܐܝܬ ܠܘܟ ܐܚܪܢܐ ܦܣܦܘܪ ܝܠܗ P، ܦܣܦܘܪ. ܘܚܪܬܐ ܐܣܛܘܟܣ̈ܐ ܐܚܪ̈ܢܐ، ܒܣ ܐܢܐ ܡܢ ܗܪܬܐ ܩܐ ܒܘܬ ܬܪܝ. ܐܝܢܐ ܐܬܐ ܚܙܚ ܢܝ ܩܐ ܛܘܦܣܐ ܢܝܬܪܘܓܝܢ ܝܠܗ ܗܘܦܐ ܚܒܫ ܥܠ ܦܚܡܘܬܐ، ܥܠ ܦܚܡܘܬܐ 78% ܗܠ ܟܡܐ؟ ܗܠ 80% ܡܢ ܟܢܘܫܬܐ ܕܗܘܦܐ. ܝܥܢܝ ܩܘܪܒܐܝܬ ܢܝܬܪܘܓܝܢ ܚܒܫ ܥܠ 78% ܡܢ ܡܘܕܝ؟ ܡܢ ܟܢܘܫܬܐ. ܘܝܠܘܦ̈ܐ، ܘܒܪܝܐ ܠܐܟܐ ܐܝܟ ܕܐܡܪܚ ܢܝ ܢܝܬܪܘܓܝܢ ܝܠܗ ܗܘܦܐ ܐܝܟ ܕܐܡܝܪܢ، ܘܒܗܦܟܐ ܕܐܣܛܘܟܣ̈ܐ ܦܥܠܢ̈ܐ ܥܝܕܐܝܬ. ܘܦܥܠ ܥܡ ܐܣܛܘܟܣ̈ܐ ܐܚܪ̈ܢܐ. ܦܬܚ ܢܝ ܟܢܘܫܬܐ ܕ16، ܗܪ ܐܝ ܦܬܚ ܢܝ ܟܢܘܫܬܐ ܐܚܪܬܐ ܝܠܘܦ̈ܐ ܕܝܠܗ ܟܢܘܫܬܐ ܕ16. ܟܢܘܫܬܐ ܕ16. ܐܝܐ ܝܠܗ ܟܢܘܫܬܐ ܕ16. ܐܘܦ ܐܝ ܟܢܘܫܬܐ ܕ16 ܐܢܐ ܟܠܗ ܡܘ ܝܐܡܪܚ ܠܗ؟ ܟܢܘܫܬܐ ܕܐܘܟܣܝܓܝܢ. ܝܥܢܝ ܐܟܐ ܩܡܘܕܝ ܐܘܟܣܝܓܝܢ؟ ܢܦܣ ܕܐܝܬܠܢ ܫܘܐܠܐ ܟܠܗ ܐܝܟ ܕܐܡܝܪܝ ܠܘܟ ܝܠܘܦ ܬܡܗܐ، ܡܐ ܦܝܫܐ ܩܪܝܬܐ ܟܢܘܫܬܐ 13؟ ܟܢܘܫܬܐ ܕܒܘܪܘܢ. ܩܡܘܕܝ؟ ܝܬܐ ܒܫܘܪܝܐ ܕܟܠ ܨܝܢ ܕܝܠܗ ܒܘܫ ܦܪܝܐ، مثلا ܐܠܘܡܝܢܝܘܡ، ܦܐܫ ܡܘܦܠܚܐ ܐܠܘܡܝܢܝܘܡ ܓܘ ܬܪܨܬܝܬܐ، ܨܝܬܐ ܘܪܕܝܬܐ ܘܥܘܒܝܬܐ. ܟܢܘܫܬܐ ܕ14 ܝܐܡܪܚ ܠܗ ܟܢܘܫܬܐ ܕܟܪܒܘܢ، ܝܢ ܐܬܝ ܒܘܫ ܦܪܝܐ ܝܠܗ ܣܝܠܝܟܘܢ ܓܪܡܢܝܘܡ، ܐܢܐ ܬܪܝ ܣܝܠܝܟܘܢ ܓܪܡܢܝܘܡ ܡܘܚܕܕܐ ܦܝܫܝ ܡܘܦܠܚܐ ܓܘ ܬܪܨܬܐ ܕܚܫܘܒܐ. ܘܐܘܦ ܝܠܗ ܟܢܘܫܬܐ ܕ15 ܝܐܡܪܚ ܠܗ ܟܢܘܫܬܐ ܕܢܝܬܪܘܓܝܢ، ܐܬܐ ܒܩܕܡܘܬܐ ܕܟܠܗ ܗܘܦܐ، ܘܟܢܘܫܬܐ ܕ15، ܦܚܠܬܐ ܕ16 ܝܠܗ ܟܢܘܫܬܐ ܕܐܘܟܣܝܓܝܢ. ܘܐܝܟ ܕܐܡܪܚ ܢܝ ܐܟܐ ܐܘܟܣܝܓܝܢ ܝܠܗ ܗܘܦܐ ܦܐܫ ܡܘܦܠܚܐ ܥܡ ܦܘܥܠ̈ܐ ܟܝܡܝܝ̈ܐ ܠܬܪܨܬܐ ܕܐܟܣܕܬܐ. ܩܐ ܛܘܦܣܐ، ܐܝܬܠܢ ܪܒܐ ܓܗ̈ܐ ܬܢܝܚ ܠܗ ܐܘܟܣܝܓܝܢ، ܕܝܠܗ مثلا ܐܝܬܠܢ ܐܢܐ ܦܪܙܠܐ، ܦܥܠ ܥܡ ܐܘܟܣܝܓܝܢ، ܡܘ ܒܝܗܒܠ ܠܢ؟ ܒܝܗܒܠ ܠܢ ܐܘܟܣܝܕܐ ܕܦܪܙܠܐ، ܐܝܐ ܡܘ ܝܐܡܪܚ ܠܗ؟ ܝܐܡܪܚ ܠܗ ܝܠܘܦ̈ܐ ܐܟܣܕܬܐ، ܦܘܥܠܐ ܕܦܪܙܠܐ ܥܡ ܐܘܟܣܝܓܝܢ ܕܗܘܐ. ܐܝܕܢ ܡܘ ܝܩܪܚ ܠܗ ܐܝܐ ܟܢܘܫܬܐ؟ ܟܢܘܫܬܐ ܕ15 ܝܩܪܚ ܠܗ، ܕ16 ܟܢܘܫܬܐ ܕܐܘܟܣܝܓܝܢ. ܡܪܐ ܐܝܬܠܘܟ ܝܠܘܦ̈ܐ ܠܐܟܐ ܫܪܪ ܒܐܡܪܐ ܝܠܗ ܐܝ ܡܕܡܘܬ ܚܦܪ̈ܐ ܓܘ ܟܢܘܫܬܐ ܕ14 ܦܝܫܝ ܡܘܦܠܚܐ ܓܘ ܬܪܨܬܐ ܕܪܩܝܩ̈ܐ ܕܚܫܘܒܐ، ܐܘ ܪܩܝܩܐ ܕܚܫܘܒܐ ܕحاسبات ܐܡܪܚ ܢܝ. ܦܘܢܝܐ ܕܫܪܪ ܝܠܗ ܬܪܝܢ ܐܣܛܘܟܣ̈ܐ ܦܝܫܝ ܡܘܦܠܚܐ ܓܘ ܬܪܨܬܐ ܕܚܫܘܒܐ ܝܠܘܦ̈ܐ، ܝܠܗܝ ܣܝܠܝܟܘܢ ܘܓܪܡܢܝܘܡ. ܝܠܗܝ ܣܝܠܝܟܘܢ ܘܓܪܡܢܝܘܡ. ܐܝ ܡܛܐ ܠܢ ܗܠ ܟܢܘܫܬܐ ܕ16، ܕܐ ܒܬ ܚܢܝ ܟܢܘܫܬܐ ܕ18، 17 ܝܠܘܦ̈ܐ، ܘܚܪܬܐ ܟܢܘܫܬܐ ܕ18 ܡܢ ܣܘܪܓܕܐ ܕܘܪܬܢܝܐ. ܕܐ ܒܬ ܚܢܝ ܟܢܘܫܬܐ ܕ17. ܟܢܘܫܬܐ ܕ17. ܦܐܫ ܫܘܐܠܐ، ܡܐ ܦܝܫܝ ܩܪܝܐ ܥܠ ܟܢܘܫܬܐ؟ ܡܐ ܦܝܫܝ ܩܪܝܐ ܥܠ ܐܣܛܘܟܣ̈ܐ ܕܟܢܘܫܬܐ، ܟܢܘܫܬܐ ܕ17. ܦܝܫܝ ܩܪܝܐ ܥܠ ܐܣܛܘܟܣ̈ܐ ܕܟܢܘܫܬܐ ܕ17، ܐܝܟ ܕܐܡܪܚ ܢܝ ܝܠܘܦ̈ܐ ܟܠ ܚܕ ܡܬܚܪܘ ܥܠ ܚܕ ܫܡܐ ܐܠܗ ܝܐܡܪܚ ܠܗ ܗܠܘܓܝܢܬܐ. ܦܝܫܝ ܩܪܝܐ ܥܠ ܐܣܛܘܟܣ̈ܐ ܕܟܢܘܫܬܐ ܕ17 ܗܠܘܓܝܢܬܐ. ܐܘ ܗܠܘܓܝܢܬܐ. ܐܢܐ ܝܠܗ ܗܠܘܓܝܢܬ̈ܐ. ܕܐ ܒܬ ܐܚܢܝ، ܐܝܢܐ ܐܬܚ ܚܙܚ ܐܚܢܝ ܝܠܘܦ̈ܐ ܓܘ ܟܢܘܫܬܐ ܕ17، ܐܝܟ ܕܐܡܪܚ ܐܚܢܝ ܚܒܝܫܬܐ ܒܐܡܪܚ، ܐܝܐ ܝܠܗ ܡܐ ܟܢܘܫܬܐ؟ ܟܢܘܫܬܐ ܕ17. ܐܝܬܘܣ ܛܘܟܣ̈ܐ ܓܘܗ ܝܢ ܐܢܐ ܡܘ ܝܡܪܚ ܠܗ؟ ܕܘܪ̈ܝܬܐ. ܒܬ ܚܙܚ ܐܚܢܝ ܡܘ ܐܝܬ ܓܘܗ ܕܝܗ، ܒܐܡܪܚ ܐܚܢܝ ܩܐ ܛܘܦܣܐ ܦܠܘܪ، ܦܠܘܪ، ܘܡܘ ܐܚܪܢܐ؟ ܘܟܠܘܪ، Cl، ܦܠܘܪ ܝܠܗ ܐܝܟ ܕܐܡܪܚ ܐܚܢܝ F، رمز كيميائي ܕܦܠܘܪ، ܐܘܐ ܝܠܗ ܦܠܘܪ، F، ܐܟܐ ܟܠܘܪ، Cl. ܐܝܢܐ ܐܬܚ ܚܙܚ ܐܚܢܝ ܐܟܐ، ܡܘ ܝܡܪܚ ܠܗ، ܐܢ ܣܛܘܟܣ̈ܐ ܕܐܝܬ ܓܘ ܠܐ ܚܦܪ̈ܐ. ܝܠܘܦ̈ܐ، ܐܝܩܪܚ ܠܗ ܠܐ ܚܦܪ̈ܐ. ܩܡܘܕܝ؟ ܣܒܒ ܒܬܪܝܘܬܐ ܐܝܟ ܕܐܡܪܚ ܐܚܢܝ، ܐܢ ܝܠܗ ܓܘܢܐ ܫܥܘܬܐ، ܒܬܪܝܘܬܐ ܕܝܗ ܡܘ ܝܠܗ؟ ܝܠܗ ܠܐ ܚܦܪ̈ܐ. ܐܝܢܐ ܐܬܬ ܚܙܬ ܓܘ ܟܢܘܫܬܐ ܕ17 ܝܠܘܦ̈ܐ، ܟܠܗ ܒܬܪܝܘܬܐ ܕܝܗ ܕܐܟܝ ܝܠܗ؟ ܓܘܢܐ ܕܒܬܪܝܘܬܐ ܓܘ ܟܢܘܫܬܐ ܕ17، ܓܘܢܐ ܕܒܬܪܝܘܬܐ ܕܐܟܝ ܝܠܗ؟ ܒܬܪܝܘܬܐ ܝܠܗ ܫܥܘܬܐ. إذن ܫܥܘܬܐ. ܐܢ ܗܘܝ ܓܘܢܐ ܫܥܘܬܐ ܡܘ ܝܠܗ؟ ܕܡܘܚ ܕܚܦܪ̈ܐ. ܕܐ ܒܬ ܐܚܢܝ، ܡܢ ܐܟܐ ܒܐܡܪܚ ܐܚܢܝ ܐܝܬܠܢ ܚܕܟܡܐ ܕܝܠܝܬ̈ܐ. ܚܒܝܫܬܐ ܕܟܢܘܫܬܐ. ܚܒܝܫܬܐ ܕܟܢܘܫܬܐ. ܡܘ ܒܐܡܪܚ ܝܠܘܦ̈ܐ؟ ܝܠܗ ܚܦܪ̈ܐ، ܠܐ ܚܦܪ̈ܐ، ܝܢ ܕܡܘܚ ܕܚܦܪ̈ܐ؟ ܠܐ ܚܦܪ̈ܐ. ܝܠܗ ܠܐ ܚܦܪ̈ܐ. ܠܐ ܚܦܪ̈ܐ. ܕܐܟܝ ܝܕܥ ܠܢ ܝܠܘܦ̈ܐ ܝܠܗ ܠܐ ܚܦܪ̈ܐ؟ ܣܒܒ ܩܡܘ؟ ܟܠܗ ܒܬܪܝܘܬܐ ܕܝܗ ܝܠܗ ܕܐܟܝ ܝܠܗ؟ ܝܠܗ ܒܓܘܢܐ ܫܥܘܬܐ. ܡܨܝܢܘܬܐ ܕܦܘܥܠܐ، ܡܨܝܢܘܬܐ ܕܦܘܥܠܐ ܐܝܬܠܘܟ ܕܝܠܝܬܐ ܐܚܪܬܐ، ܚܝܠܢܐ ܕܦܘܥܠܐ ܝܠܗ ܝܢ ܝܠܘܦ̈ܐ، ܡܨܝܢܘܬܐ ܕܦܘܥܠܐ. ܕܐܟܝ؟ ܡܘ ܝܠܗ؟ ܚܝܠܢܐ ܕܦܘܥܠܐ. ܚܝܠܢܐ ܕܦܘܥܠܐ. ܩܐ ܛܘܦܣܐ ܟܠܘܪ ܗܝ ܦܥܠ ܥܡ ܨܘܕܝܘܡ، ܡܘ ܒܝܗܒܠ ܠܢ؟ ܟܠܘܪܝܕ ܕܨܘܕܝܘܡ. ܐܟܐ ܒܐܬܝܐ ܚܘܬܡܐ ܕܐܗܐ ܕܪܫܐ، ܡܬܐ ܕܪܫܐ ܕܝܠܗ ܒܐܬܝܐ ܡܟܡܠܚ ܡܢܘܟܘܢ ܟܢܘܫܬܐ ܕ17.